ສະຫວັດດີຄ່ະ ພໍ່ແມ່ພີ່ນ້ອງ ສະຫວັດດີເອັຟຊີທຸກທ່ານເນາະຄ່ະ ບໍ່ວ່າຈະເປັນເອັຟຊີເກົ່າ ເອັຟຊີໃໝ່ເນາະຄ່ະ ທີ່ເຂົ້າມາຕິດຕາມຮັບຊົມຮັບຟັງທາງຊ່ອງຂອງເຈຕາພາລວຍຄ່ະ ໃນທາງຊ່ອງຢູທູບເນາະ. ມື້ນີ້ເຈຕາກໍຈະວາງແນວທາງຂອງລາວພັດທະນາຄ່ະ. ນີ້ຈະເປັນປະຫວັດຂອງຫຼັກ 10 ເດີນດີເດີ້ຄ່ະ ວັນທີ 15 ທີ່ຜ່ານມາເນາະຄ່ະ ຫຼັກ 10 ເດີນດີ ບົນອອກ 152 152 ບົນເນາະຄ່ະ ສາມໂຕ 91 ລ່າງ ຫຼັກ 10 ເດັ່ນຫຼັກ 10 ເຂົ້າໄປຫຼັກ 10 ບົນຄ່ະ ບົນເປັນບົນເນາະຄ່ະ ເອັຟຊີ ບົນເປັນບົນ ຫຼັກ 10 ເດີ້ເຈຕາ ວ່າຕິ ມາແລ້ວຄ່ະ 5 ໜ່ວຍ 10 5 ໂຕໜຶ່ງເນາະຄ່ະ ເຂົ້າໄປຫຼັກ 10 ບົນ ລ່າງ 3 ບໍ່ເດີນ 2 ປະກົບໄມ່ມາເນາະຄ່ະ. ນີ້ຄືປະຫວັດຂອງຫຼັກ 10 ເດີນດີ ເດັ່ນຫຼັກ 10 ຄ່ະ ເອົາໃຫ້ເບິ່ງ ໃຫ້ເອັຟຊີໄດ້ເຫັນເນາະຄ່ະ ຜູ້ທີ່ເຂົ້າມາໃໝ່ອາດຈະບໍ່ທັນເຫັນກໍມີ ເພິ່ນເພິ່ງເຂົ້າມາເນາະ. ນີ້ກໍຈະເປັນຫຼັກ 10 ເດີນດີ ວັນທີ 13 ຄ່ະ ນີ້ກໍຫຼັກ 10 ຖ້າເອັຟຊີໃໝ່ເພິ່ນເຂົ້າມາ ເພິ່ນຍັງບໍ່ທັນເຫັນເນາະພີ່ນ້ອງ ເພິ່ນຍັງບໍ່ທັນເຫັນ. ນີ້ຫ້າງວດຄ່ະ ຫຼັກ 10 ເດີນດີ ເຈຕາໃຫ້ເບິ່ງ ເອັຟຊີໃໝ່ເພິ່ນເພິ່ງເຂົ້າມາ ເອັຟຊີເພິ່ນກະ ບາງຄົນເພິ່ນກະຢາກເບິ່ງຍ້ອນຫຼັງເນາະພີ່ນ້ອງເນາະ ຍ້ອນຫຼັງໃຫ້ເບິ່ງແດ່ເດີ້ເຈຕາ ວ່າຊັ້ນ. ໂອເຄຄ່ະ ເປັນບາງ ຍ້ອນຫຼັງອັນ ຫຼາຍງວດກໍເປັນບາງຄລິບເນາະຄ່ະ ແຕ່ກໍພະຍາຍາມໃຫ້ເບິ່ງງວດສອງງວດສາມງວດ ງວດໜຶ່ງ. ລາວພັດທະນາຫຼັກ 10 ເດີນດີຄ່ະ ວັນທີ 17 ມາແລ້ວ ເອັຟຊີ ໃຜຈະຕາມຕໍ່ ຕຽມແຄປໜ້າຈໍເນາະຄ່ະ. ລາວພັດທະນາມື້ແລງ 2 ທຸ່ມເຄິ່ງ ເປັນວັນສຸກທີ 17 ເນາະຄ່ະ ວັນສຸກທີ 17 ເຮົາມາຕາມກັນຕໍ່ ຊອບກະຈັດເນາະຄ່ະ ຂັດກະຜ່ານ. ເອັຟຊີໃໝ່ທີ່ເພິ່ງເຂົ້າມາເຫັນເນາະຄ່ະ ບໍ່ທັນໄດ້ກົດຕິດຕາມເຈຕາ ຖ້າຊອບຄລິບນີ້ກໍຝາກກົດຕິດຕາມ ຝາກກົດໄລກົດແຊເນາະຄ່ະ ຖ້າຊອບກໍຈັດເນາະຄ່ະ ຂັດກໍຜ່ານ ແລ້ວກໍຢ່າລືມກົດກະດິ່ງແຈ້ງເຕືອນຄ່ະ ກົດກະດິ່ງແຈ້ງເຕືອນ ຈະໄດ້ບໍ່ພາດຄລິບໃໝ່ໆຂອງເຈຕາລົງໄປເນາະ ລົງໄປກໍຈະໄດ້ເຫັນ ລົງປຸບກະໄດ້ເຫັນປັບເນາະຄ່ະ ກະດິ່ງແຈ້ງເຕືອນຄ່ະ ຈະໄດ້ບໍ່ພາດ. ມາໄປຕໍ່ຄ່ະ ມາໄປຕໍ່ ແຄປໜ້າຈໍຄ່ະ ຫຼັກ 10 ເດີນດີ ເດັ່ນຫຼັກ 10 ໃຜຈະຕາມຕໍ່ເນາະ ໃຜຈະຕາມຕໍ່ກໍຕຽມແຄປໜ້າຈໍ ຫຼັກ 10 ເດີນດີ ບົນ 8 ຄ່ະ 8 ລ່າງ 4 ເລກປະກົບ ເລກປະກົບ 2 ແລ້ວກໍ 60 ຄ່ະ 2 6 ກັບ 0 ນີ້ລ່າງ ທ່ານຜູ້ຊົມ ຜູ້ຟັງ ເອັຟຊີ ທີ່ເພິ່ນຊອບເນາະພີ່ນ້ອງ ເພິ່ນຈັບເປັນ ເພິ່ນເບິ່ງເປັນ ເອົາທີ່ເຮົາຊອບເນາະ 40 46 62 42 ເນາະຄ່ະ. ບາງເທື່ອມັນກໍມາ ແບບໃດກໍເກີດຂຶ້ນໄດ້ໝົດລະຄ່ະພີ່ນ້ອງ ເປັນພຽງແນວທາງເນາະ ເລກປະກົບກໍອາດຊິມາຈັບຄູ່ກັນເຂົ້າໄດ້. ນີ້ 8 ບົນຄ່ະ 8 ບົນ ຈັບຕາມອງ 8 ບົນ 82 86 80 ກໍເປັນໄປໄດ້ຄືກັນເນາະ ຈັບໃສ່ກັນເນາະຄ່ະພີ່ນ້ອງ 80 86 82 ໄປຈັ່ງຊີ້ກໍມີເນາະ. ເລກທຸກຕົວເອົາມາວາງເພື່ອເປັນແນວທາງຄ່ະ ໂປດໃຊ້ວິຈາລະນະຍານໃນການຮັບຊົມເປັນຢ່າງສູງ ຮັບຊົມຮັບຟັງເປັນພຽງແນວທາງເນາະຄ່ະ ຖ້າຊອບເຮົາກໍຈັ່ງຈັດ ພິຈາລະນາເອົາຄ່ະ ເປັນພຽງແນວທາງ ພິຈາລະນາເອົາ. ດຽວແຄປໜ້າຈໍຄ່ະ ແຄປໜ້າຈໍ ໃຜຈະໄປຕໍ່ກັບຫຼັກ 10 ເດີນດີເນາະຄ່ະ ເດັ່ນຫຼັກ 10 ມາໄປຕໍ່ຄ່ະ ຂອງດາດາພາລວຍ ປະຫວັດເພິ່ນເຈ້ຕາຫາບໍ່ເຫັນພີ່ນ້ອງ ຂໍໂທດຂໍອະໄພ ຂອງດາດາພາລວຍຄົນສວຍໃນຊ່ອງມາເລີຍວັນທີ 17 ກາບຂອບບຸນຂອບຄຸນດາດາພາລວຍຫຼາຍໆເດີ້ຄ່ະ ທີ່ໃຫ້ແນວທາງມາວາງທາງຊ່ອງເນາະ ຄົນສວຍໃຈດີ ດາດາພາລວຍລາວພັດທະນາຄ່ະ ໃຫ້ມາແລ້ວໃໝ່ ມື້ນີ້ເຮົາໄປລຸ້ນກັນ 2 ທຸ່ມເຄິ່ງກັບດາດາພາລວຍເນາະຄ່ະ ວິ່ງຮູດເພິ່ນໃຫ້ມາ 56 ຄືເກົ່າຄ່ະ ໜ້ອຍໆ ດາດາພາລວຍ 56 65 4334 ກັບມາໃຫ້ພ້ອມລຽບຮ້ອຍ ສາມຕົວນີ້ກໍໜຶ່ງຫາງ 456 ສີ່ໂຕນີ້ກໍໜຶ່ງຫາງຄ່ະ 3456 ລຽງໄປເລີຍເນາະຄ່ະ ເລກພີ່ນ້ອງໄປເລີຍເນາະ 3456 ເອົາພິຈາລະນາຄ່ະ ຕຽມແຄປໜ້າຈໍ ໃຜຈະໄປກັບດາດາພາລວຍເນາະ ດາດາພາລວຍຄ່ະ ຄົນສວຍໃນຊ່ອງ ຢູ່ມານຳກັນດົນເຕີບແລ້ວລະຄ່ະ ດາດາພາລວຍ ແນວທາງທາງຊ່ອງເພິ່ນເນາະ ທາງເຈ້ຕາເພິ່ນໃຫ້ມາວາງ ທາງຊ່ອງຂອງເຈ້ຕາ ດາດາພາລວຍ ເອົາແຄປໜ້າຈໍຄ່ະ ແຄປໜ້າຈໍ ໃຜຈະໄປຕໍ່ກັບດາດາ ແຄປໜ້າຈໍ ໄປຕໍ່ 2 ທຸ່ມເຄິ່ງມື້ແລງເນາະຄ່ະ ເປັນວັນສຸກ ເປັນວັນທີ 17 ວັນສຸກ ໄປຕໍ່ ອ.ນ້ອຍນຳໂຊກ ອ.ນ້ອຍນຳໂຊກບໍ່ທັນຫຼຸດເດີ້ຄ່ະພີ່ນ້ອງ ມາຢູ່ເດີນຢູ່ເດີ້ຄ່ະ FC ອ.ນ້ອຍນຳໂຊກ ເປັນຈັ່ງໃດ ມີສາຍວິ່ງສາຍຮູດບໍ່ຄ່ະ ມີໃຜຕາມນຳເພິ່ນບໍ່ ເຂົ້າສອງເນາະ ຫຼຸດໄປ ວັນທີ 13 ງວດເກົ່າເນາະຄ່ະ 152 ເຂົ້າໄປສອງ ວິ່ງຮູດເພິ່ນເຂົ້າໂຕດຽວ 91 91 ຄ່ະ ລ່າງ ວັນທີ 15 ທີ່ຜ່ານມາ ອ.ນ້ອຍນຳໂຊກຄ່ະ 15 ທີ່ຜ່ານມາ ກາບຂອບບຸນຂອບຄຸນ ອ.ນ້ອຍນຳໂຊກຫຼາຍໆເດີ້ຄ່ະ ທີ່ໃຫ້ແນວທາງມາວາງທາງຊ່ອງເນາະ ກາບຂອບພະຄຸນເປັນຢ່າງສູງຄ່ະ ອ.ນ້ອຍນຳໂຊກ ວັນທີ 17 ຄ່ະ ເປັນມື້ນີ້ໄປລຸ້ນກັນໃໝ່ 2 ທຸ່ມເຄິ່ງຄ່ະ ລາວພັດທະນາມື້ແລງເນາະ ໄປລຸ້ນໃໝ່ໄປຕໍ່ ກາບຂອບບຸນຂອບຄຸນ ອ.ນ້ອຍນຳໂຊກຄ່ະ ທີ່ໃຫ້ແນວທາງມາວາງທາງຊ່ອງ ແລ້ວກະຂາດບໍ່ໄດ້ຄື FC ເນາະຄ່ະ FC ຜູ້ເພິ່ນເຂົ້າມາຄອມເມັນມາເປັນກຳລັງແຮງໃຈໃຫ້ເຈ້ຕາທຸກຄລິບເນາະ ເພິ່ນເຂົ້າມາກົດຫົວໃຈໃຫ້ ມາຕິມາຊົມ ນ້ອມຮັບທຸກຄຳຕິຊົມຄ່ະ ຜິດພາດໄປກໍຂໍໂທດຂໍອະໄພເນາະຄ່ະ ພີ່ນ້ອງປ້ອງປາຍທຸກຄົນເນາະ ເອົາມາຕາມ ອ.ນ້ອຍນຳໂຊກຄ່ະ ອ.ນ້ອຍນຳໂຊກ ວິ່ງຮູດ 4 ກັບ 8 ຄ່ະ 4 ກັບ 8 ສອງຕົວສີ່ຫາງ ສອງຕົວສີ່ຫາງ 41 40 83 82 ເບິ້ນ 44 88 ສາມຕົວຄ່ະ 483 482 840 ຄ່ະ ວິ່ງຮູດເດັ່ນ 4 ຄ່ະ ລອງ 8 ເດັ່ນໂຕດຽວເນາະ ອ.ນ້ອຍນຳໂຊກ ວົງກົມໃຫ້ເດັ່ນຕົວດຽວ ລອງ 8 ເນັ້ນສອງໂຕຄ່ະ ສອງຫາງ 40 83 ສາມໂຕນີ້ເນັ້ນສອງຫາງ 483 840 ເອົາແຄປໜ້າຈໍຄ່ະ FC ຊອບແນວທາງຂອງ ອ.ນ້ອຍນຳໂຊກເນາະຄ່ະ ກະຕຽມແຄປໜ້າຈໍແລ້ວໄປຕໍ່ມື້ແລງເນາະຄ່ະ ໄປຕໍ່ຄືນນີ້ 2 ທຸ່ມເຄິ່ງຄ່ະ ຄລິບນີ້ກໍຂໍໃຫ້ພີ່ນ້ອງໂຊກດີມື້ແລງເນາະຄ່ະ ກັບລາວພັດທະນາ ຂໍໃຫ້ໂຊກດີ ໃຫ້ມີຄວາມສຸກຄ່ະ ໃຫ້ສຸຂະພາບຮ່າງກາຍແຂງແຮງກັນທຸກຄົນເນາະ ສຸຂະພາບຍ່ອມມາກ່ອນສະເໝີເນາະຄ່ະ ເດີນທາງໄປໃສກໍຂໍໃຫ້ປອດໄພ ເດີນທາງໄປຂໍໃຫ້ມີໂຊກຄ່ະ ກັບມາກໍຂໍໃຫ້ມີໄຊ ຄລິບໜ້າພໍ້ກັນໃໝ່ຄ່ະ ກາບຂອບພະຄຸນຫຼາຍໆ. ຄລິບນີ້ກະສະຫວັດດີຄ່ະ.